ຢ່າໄປສອນໃຫ້ສິນລະປິນສະບາຍຫຼາຍ. ສິນລະປິນຕ້ອງດູແລຕົວເອງເດ້ ນັກຮ້ອງຕ້ອງດູແລຕົວເອງເດ້ ເພາະເຮົາໄມ່ໄດ້ທຳເປັນອັນ ອົບຮົມອາຄາເດມີເດ້ ທີ່ຕ້ອງແບບຢູ່ແບບຫົວລະ 500 ເດ້. ອັນນີ້ຢູ່ຟຣີກິນຟຣີແໝ່ ລ້ຽງຂ້າວທຸກຄາບແໝ່. ເດັກໜ້ອຍຫຼາຍໆຄົນທີ່ອັນຫຼົງຜິດຄິດຜິດນະ ທີ່ໄປຢູ່ເຮັດ ອອກໄປຢູ່ຄ້າຍ ອອກຈາກຄ້າຍໄປເຮັດຂອງເຈົ້າຂອງເອງນະ ມີແຕ່ພວກ FC ນັ້ນລະຕັດແຕ່ງ ລາວເກັ່ງ ລາວເລີດ ອອກໄປເລີຍຈັ່ງຊີ້ນະ ອອກໄປແລ້ວເຮັດກູເຮັດແກວແມວເບິດທຸກຄົນຢູ່. ຈັກຜູ້ໃດຊິໄປຈ້າງເພິ່ນຢູ່ຫັ້ນ ແຕ່ວົງຫຼັກ ຄ້າຍຫຼັກກໍບໍ່ທັນວ່າຊິງານເຕັມງານຫຍັງຢູ່ ກໍຈະແລ່ນຫາງານກັນຢູ່ ສ່ວນຊິອອກໄປເຮັດເອງ ໂອ້ ຕຽມຕົວ. ຕົວຢ່າງກໍມີໃຫ້ເຫັນລະພີ່ນ້ອງ ອອກໄປເຮັດວົງເອງ ອອກໄປເຮັດເອງ ຖ້າປີກກ້າບໍ່ຂາແຂງ ມັນບໍ່ໄດ້ ມັນບໍ່ລອດຈັກຄົນ. ຂ້ອຍບໍ່ເຫັນສັງກັດໂຕກຽວມິວສິກອອກໄປເຮັດວົງເອງ ບໍ່ເຫັນດັງຈັກຄົນ ນອກຈາກຢູ່ຄ້າຍກໍຊິ ກໍພໍໄດ້ກິນໄດ້ຢາກຢູ່ ແມ່ໆຮັກກໍພາຊື້ແນວຢາກແນວກິນ ໄດ້ເງິນແສນເງິນລ້ານຢູ່. ເພາະສະນັ້ນແລ້ວ ເວົ້າສິນລະປິນດ່ຽວດັງໆນີ້ ພວກເຂົາຊິດັງໄດ້ນີ້ພີ່ນ້ອງ ອຸ້ຍ ເຂົາຢູ່ວົງໃຫຍ່ເປັນສິບໆປີເດ້. ສິນລະປິນແນວໜ້າທີ່ດັງຕອນເນີ້ຍ ຕອນເນີ້ຍທີ່ດັງແບບຄ່າຕົວ 250,000 ຕໍ່ຊົ່ວໂມງເນີ້ຍ ເຂົາໄປຢູ່ວົງໝໍລຳກັນເປັນສິບໆປີນະ ເຂົາຄ່ອຍອອກມາເປັນສິນລະປິນດ່ຽວໄດ້ນະ. ແຕ່ຖ້າເກີດຈະມາຢູ່ປີດຽວ 2 ປີ ແລ້ວຈະມາເລີດນີ້ ໄມ່ເລີດ. ຢາກຈະເລີດແຕ່ໄມ່ເລີດ ຢາກຈະເລີດແຕ່ກໍເຂົ້າປ່າຈັ່ງຊີ້ນະ ຢາກຈະເລີດແຕ່ກໍແກວແມວຈັ່ງຊີ້ນະ ຢາກຈະເລີດແຕ່ວ່າກໍລ້ຽວເຂົ້າປ່າເຂົ້າໂພດຈັ່ງຊີ້ນະພີ່ນ້ອງ. ແກວແມວກໍວ່າເຮົາບໍ່ດັງບໍ່ຫຍັງຈັ່ງຊີ້ ກໍຊິມາຍາກກັນອີກ. ເພາະສະນັ້ນແລ້ວ ຊຸມໃດມັນອອກໄປແລ້ວບໍ່ດັງນີ້ ຄັນມັນມາວ່າຄ້າຍບໍ່ດັນ ກູຊິສັບຫົວໄລ່ຫົວເລີຍລະ ເພາະວ່າເຕືອນມາທຸກຄົນແລ້ວ. ທິຊຊູໃຊ້ດີມາກ ຈິງໆນະ FC ຊອບແບບວ່າ ເນີ້ຍ ດັງໆ ໄປຫຼັງບ້ານນະ ແມ່ໆເພິ່ນກໍຊິແບບວ່າ ໄປເຮັດວົງເລີຍ ໄປເຮັດອັນນີ້ເລີຍ ອອກໄປ ໂອ້ຍ ພຸ້ນຢູ່ວັດປ່າດອນບົມພຸ້ນນະ ຮອດແຕ່ມີຜູ້ໃດຈ້າງ. FC ກໍບໍ່ໄດ້ຈ້າງເດ້ FC ເອງ ອັນຍຸແລງແຕ່ແຂ້ງດ້ວຍ ອັນອອກໄປເລີຍ ອອກໄປ ກູບໍ່ເຫັນຈ້າງຈັກເທື່ອ. ແກວແມວມາກໍໂທດຜູ້ໃຫຍ່ແຟນບໍ່ປັ້ນບໍ່ຫຍັງ ບໍ່ດັນ ບໍ່ຂາຍງານບໍ່ຫຍັງໃຫ້ ມັນຊິມາຂາຍຫຍັງ ຮ້ອງເພງພໍແປໆນີ້. ແຕ່ເຂົາສຽງດີໆ ເຂົາກໍຍັງແລ່ນຫາງານຢູ່ ຊົ່ວຊິສຽງໄຫຼ ເອັນເຕີເທນກັບລູກຄ້າຫຼັບ ລູກຄ້າໄດ້ກິນຢາແກ້ງ່ວງ ລູກຄ້າໄດ້ເອັນເຈົ້າຂອງຂຶ້ນ ລູກຄ້າໄດ້ຍ່ຽງຄໍເຕັ້ນຂຶ້ນ. ເວົ້າຄວາມຈິງກັບຜູ້ໃຫຍ່ຟິນແລນນີ້ ເວົ້າຄວາມຈິງບໍ່ມີຜິດພາດກັນແລ້ວກັນລະ ແລ້ວແຕ່ໃຜຊິເມັ້ນຄອມເມັ້ນແຄປໄປດ່າກັນແລ້ວກັນລະ. ຢູ່ໝ່ອງນີ້ມັນເກີນແລ້ວ ມັນເກີນຄວນຊິດ່າຊິຊົມແລ້ວ ໃຜຊິດ່າກໍແລ້ວແຕ່ຊິດ່າ ເຂົາຫວັງດີເຂົາຈັ່ງເວົ້າ. ແຕ່ວ່າຄັນອອກໄປແລ້ວໄປຫາເຮັດອັນນັ້ນອັນນີ້ ໄປຫາຄ້າຫາຂາຍນີ້ ເຫັນດ້ວຍຢູ່. ຄັນອອກໄປແລ້ວໄປຫາຮັບຈ້າງຮັບບາຍນີ້ ແນວມັນເຫັນຮູບປະທຳເນາະ. ອອກໄປແລ້ວໄປໃສ່ນາມສະກຸນໂຕກຽວມິວສິກ ແຖມບໍ່ດັງອີກ ລຳບາກໃຈຄືຜູ້ໃຫຍ່ຟິນແລນ. ຕົວຢ່າງທີ່ດີມີໃຫ້ເຫັນ ພີ່ນ້ອງເນາະ. ກົດແຕ່ມາທິຊຊູຫັ້ນນະ ສຳລັບເຂົາຊິໄປກິນແຈ່ວແລ້ວ. ເອົາ ອັນເພິ່ນຢູ່ ພີ່ຕຸ້ມເພິ່ນຢູ່ກິນເຂົ້ານຳເຮົາບໍ່ລະ? ເຮົາຄືສັ່ງມາຫຼາຍແທ້. ຂາຍຂອງ ເພິ່ນຊິກົດກໍກົດເອົາ ຂາຍແລ້ວລະພີ່ນ້ອງ. ຄຣີມທາໜ້າບໍ່ເຮັດລະຕິຈ້າ ມີແຕ່ຄົນຖາມຫາຄຣີມຟິນອອລາເຍອະໆ ລູກຄ້າຟິນອອລາມັນເຍອະໄງ. ບັດຊິເຊົາຂາຍບັດຟິນອອລາຕະຫຼອດເວລາ ພັດຂາຍແລ້ວບໍ່ມີໃຜຖາມຫາຈັກເທື່ອ.